ཡ་ཇུ། ལྷན་རྒྱས་ཚང་མ་སྐུ་ཁམས་བཟང་པོ་བཞུགས་ཡོད་པའི་རེ་བ་ཡིན། དེ་ནས་ད་ཡང་མུ་མཐུད་དེ་རྗེ་བཙུན་མི་ལ་རས་པའི་རྣམ་ཐར་ཞུ་ཅེས་ལ། དེ་ནས་ད་ཐོག་མར་སྐྱབས་འགྲོ། དེ་ནས་དུས་འདི་ནས་བཟུང་སྟེ་ཇི་སྲིད་སངས་མ་རྒྱས་ཀྱི་བར་དུ་དེ་ང་ཞ་སེམས་ཅན་ཐམས་ཅད་དེ་ནས་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཁྱེད་རྣམས་ལ་དེ་ནས་སྐྱབས་སུ་མཆིའོ། དེ་ཉིད་ཀྱིས་སྐྱབས་པར་མཛད་དུ་གསོལ། བྱིན་གྱིས་བརླབ་པར་མཛད་དུ་གསོལ་ཟེར་ཏེ། འོ་དེ་ཚོ་དེ་ནས་སྐྱབས་འགྲོ་ཐུགས་བསམ་ཞིག་སལ་ལ་མཛད། དེ་ནས་ད་སེམས་བསྐྱེད། སེམས་ཅན་ཐམས་ཅད་ཀྱི་དོན་དུ་དེ་ནས་ངས་རྫོགས་པ་སངས་རྒྱས་སི་གོ་འཕང་ཐོབ་པ་ཞིག་བཅོ་ཡིན། དེ་དེའི་ཕི་ཡ་ད་ལན་ངས་རྗེ་བཙུན་མི་ལ་རས་པའི་རྣམ་ཐར་འདི་ཉན་ན་བསམ་སྟེ། འོ་དེ་ཚོ་གི་དེ་ནས་ཐུགས་བསམ་ཞིག་སལ་ལ་མཛད། དེ་ནས་ད་མདང་དགོང་ཅང་མ་སོང་པ་ཡིན་ནའང་ང་ད་རྗེ་བཙུན་མི་ལ་རས་པའང་ཙ་གསོལ་བ་བཏབ་ན། དེ་ནས་དམིགས་བསལ་ལ་ཡང་བྱིན་རླབས་དེ་ཚོ་ཏན་ཏན་ཡོད་ཀྱི་འདུག་བསམ་པ་རག་ཡ་ལ། དེ་སོང་པ་སང་ང་ད་རྗེ་བཙུན་མར་པ་ལོ་ཙཱ་དེ་ནས་རྒྱ་གར་ལ་སྐྱོད་དེ་ནཱ་རོ་པའི་སྐུ་མདུན་ལ་འཕོ་བ་གྲོང་འཇུག་གི་གདམས་ངག་ཞུ་བ་སྐྱོད་ཟ་ནས། དེ་ནས་ཁྱོད་རང་ཡིད་ག་ཚོད་ཁྱོད་རང་བསམ་བློ་འཁོར་ས་ཁྱོད་རང་ཞུས་ཏེ་ན་ཙུག་ཡིན་ཟེར་པ་སང་ཡིད་ང་རང་བསམ་བློ་འཁོར་ཏེ་ཡང་མན། ང་ལུང་བསྟན་ཡང་བབས་ཏེ་མན། ཡིད་ང་སློབ་མ་ཐོས་པ་དགའ་ཟེར་མཁན་སློབ་མ་ཞིག་ཡོད། ཁོ་ལུང་བསྟན་བབས་ཏེ་འདུག་ཞུས་པ། དེ་ནས་རྗེ་བཙུན་ནཱ་རོ་པས། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་ཕྱག་འཚལ་ལོ། ཟེར་ཏེ་དེ་ནས་བོད་ཕྱོགས་ཀ་ཁོང་གིས་དེ་ནས་མགོ་གུག་གུག་ལན་གསུམ་མཛད་དེ་ཁོང་རང་དེ་ནས་ཕྱག་མཛད་ཅེས་ཟེར་ང་ད་ལོ་རྒྱུས་ཤིག་ཡོད་ཀྱག་པ། འོ་དེ་སོང་པ་སང་ང་ད་ད་དེ་ན་ང་ད་ཅིག་སིལ་ཏེ་དེ་ནས་ང་ད་གསོལ་བ་སྨོན་ལམ་ཅིག་བཏབ་འགྲིག་མི་ར། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ད་ཉེ་རང་ཡིན་ཟེར་ནས་ཡེ་ཚང་མས་རྗེ་བཙུན་མི་ལ་དེ་ནས་ཉེ་རང་ངི་དེ་ནས་ཙུག་གི་དེ་ནས་ཆོས་ལ་བརྩོན་འགྲུས་མཛད་པིན། འོ་དེ་ཙོགས་སེ་དེ་ནས་ཆོས་ལ་བརྩོན་འགྲུས་ཤིག་ང་ཞའི་རྒྱུད་ལའང་སྐྱེ་བར་བྱིན་གྱིས་བརླབ་ཏུ་གསོལ་ཟེར་ཏེ། འོ་དེ་ནས་རྗེ་བཙུན་མི་ལ་ངས་གསོལ་བ་བཏབ་པ་མཛད། ཡ་ཇུ། དེ་ནས་ད་ད་ངས་དེ་ཙེ་ཞིག་མདོར་བསྡུས་ཤིག་ཞུས་ན། དེ་དང་ད་ཁོང་བླ་མ་གཡུང་སྟོན་ཁྲོ་རྒྱལ་ཁོང་ས་དེ་ནས་ད་དེ་ད་ལོ་གཅིག་སོང་ཚར། ལོ་གཅིག་སྟེང་ནས་ད་ཁོང་མཛའ་བོ་ལོག་སྟེ་ཆ་ཚུགས། དེ་ནས་ཁོང་ད་ལམ་ཧ་ལམ་ཚུགས་པ་སྐྱ་ལ་སོང་ཀྱག་མཛའ་བོ། དེ་ནས་སྐྱ་ལ་སོང་སྟེ་ཁོང་ལོག་སྟེ་བླ་མ་ས་ལོག་སྟེ་སྐྱོད་ཀྱག། དེ་ནས་བླ་མ་ས་ལོག་སྟེ་སྐྱོད་ཟ་ནས་ད་བླ་མའི་གཟིམ་ཁང་ཁ་ཐོག་ནས་ཁོང་གཟིགས་མཁན་གྱི་དོ་ལོག་སྟེ་སྐྱོད་མཁན་པོ། དེ་ནས་བླ་མའི་གསུང་བ་ཚུགས་གྲྭ་པ་ཁ་ཅིག་གིས་ད་སློབ་མ་སང་སྙིང་རྗེ་ཞིག་དག་ས་ཚུགས་པ་ང་སློབ་མ་ཞིག་མ་ཡོང་། མ་འོངས་པ་འོང་ཅེས་མི་ནུག། ཁོ་གོ་མ་ང་ས་འོང་ཟ་ནས་དེ་ནས་ང་དེ་ནས་ཨ་ཁུ་དང་ཨ་ནེ་ཚོས་པའི་ཡུལ་མི་ཁྱིམ་མཚེས་ལ་སྡུག་པོ་ཧྲན་ཏེ་བཏང་། ད་དེ་ཡ་ལན་ལོག་ཅེས་སི་ཕི་ཡ་མཐུ་ཞིག་སལ། ངའི་ལུས་ངག་ཡིད་གསུམ་མང་ཕུལ་ལ་ཟེར་ཏེ་ཟེར་རག་ཟེར་ཏེ་ད་མ་སྙིང་རྗེ་ཅིག་འདུག། ད་ཁོས་ཟེར་མཁན་པོ་བདེན་པ་ཡིན་ན་ནི་མ་ནི་མཐུ་ཞིག་མ་བཏང་ན་མ་ནི་འགྲིག་ཅེས་མི་ནུག། དེ་སོང་པ་སང་འོ་དེ་ནི་ཁོ་མ་ནི་གལ་ཏེ་བདེན་པ་ཡིན་ན་ག་ནི་མེད་མཐུ་ཞིག་བཏང་ཡིན་སོང་ཅིག། དེ་གྲྭ་པ་ཞིག་གིས་ད་འོ་དེ་བླ་མའི་གསུང་མཁན་འོ་རྗེ་བཙུན་མི་ལ་བཤད་མཁན་ཅིག་འདུག། དེ་ནི་བཤད་ཅིག་ལ་རྗེ་བཙུན་མི་ལ་ཐད་དེ་ད་བླ་མའི་མཐུ་ཞིག་ག་ནས་སལ་ཅེས་འདུག་བསམ་སྟེ་བླ་མའི་སྐུ་མདུན་ལ་སོང་། བླ་མའི་སྐུ་མདུན་ལ་སོང་པ་སང་དེ་ནི་བླ་མའི་ ཐོས་པ་ག་ཁྱོ་ལོག་སྟེ་མི་ཆ་ཅེས་ཅི་ཡིན་སོང་ཙ། དེ་ནས་ཁོང་ངི་ད་ཕྱག་ཕུལ་ཏེ་དེ་བླ་མ་ཞུས་ཀྱག། འོ་ད་ང་ལ་ནི་ང་ལ་ཞུས་ཁན་ཙོགས་དེ་ནི་ཨ་ཁུ་དང་ཨ་ནེ་གཙོས་པའི་དེ་ནི་ཡུལ་མི་ཁྱིམ་མཚེས་གུན་ནི་སྡུག་པོ་ཧྲན་ཏེ་བཏང་ཟེར་ཏེ་ད་དེ་གུན་ནི་ཞིབ་གསལ་བཅོས་ཏེ་རྒྱས་པ་ཞུས་ཀྱག་བླ་མ། ཞུས་པ་སང་དེ་ནི་བླ་མའང་མ་ནེ་སེམས་པ་སྐྱོ་སྟེ་དེ་ནི་བླ་མའང་མིག་ཆུ་ཤོར་ར་ཚུགས། དེ་ནི་བླ་མའང་མིག་ཆུ་ཤོར་ཏེ་ད་ཁྱོད་རེ་ཟེར་ཁན་གུན་བདེན་པ་འདུག་ག་མི་ནུག་ཅིག་བསྟན། འོ་བདེན་པ་ཡོད་ན་ནི་དེ་ནི་ངས་མཐུ་བཏང་ཡིན་ཟེར་ཏེ་དེ་ནི་ཁོང་རང་གྲྭ་པ་ལྟ་ཡི་སང་དེ་ནི་མགྱོགས་པ་འགྲུལ་ཐུབ་ཁན་ནི་དེ་ཚོ་གྲྭ་པ་སྟོབས་ཅན་ཅིག་རྐང་མགྱོགས་འགྲུལ་ཁན་ཅིག་ཅི་ད་དེ་དེ་ནི་ཡུལ་ལ་རྟ་ལམ་བཅུག་སྟེ་དེ་ནི་ཁོ་ལོག་སྟེ་སླེབས་ཏེ་འོ་ཐོས་པ་ག་ཟེར་ཁན་བདེན་པ་འདུག། ཁོང་ནི་སྡུག་པོ་ཧྲན་ཏེ་བཏང་ཏོག་ཡུལ་མི་ཁྱིམ་མཚེས་གུན་ནི་མཐུ་ཞིག་མ་ནེ་སལ་དགོས་ཤེས་འདུག་ཞུས་ཀྱག་བླ་མ། དེ་ནི་བླ་མ་ཡང་འོ་ད་དེ་ཟུག་ཡིན་ན་ད་འགྲིག་རག། དེ་ནི་ཁྱོད་རང་མཐུ་བསླབ་པ་བླ་མ་གཞན་མ་ཞིག་ས་ཆ་དགོས་ས་ནོག། བླ་མ་དེ་ནི་ཁུ་ལུང་པ་ཡོན་ཏན་རྒྱ་མཚོ་ཟེར་ཏེ་ངའི་མཛའ་བོ་ཞིག་ཡོད། ཁོ་ས་སོང་། ངའི་བུ་ཚ་ཆེ་དང་ཁྱོད་རང་གཉིས་ཀ་མཉམ་པོ་མཐུ་བསླབ་པ་སོང་ཟེར་ཏེ་དེ་ནི་ཁོང་ངི་ཡི་གེ་དང་དེ་ནི་ཕྱག་རྟགས་འོ་དེ་ཚོ་བཀལ་ཏེ་དེ་ནི་ཁོང་གཉིས་ཀ་བ་དེ་ཁུ་ལུང་པ་ཡོན་ཏན་རྒྱ་མཚོའི་སྐུ་མདུན་ལ་ལམ་བཅུག་ཀྱག། དེ་ནི་ཁུ་ལུང་པ་ཡོན་ཏན་རྒྱ་མཚོའི་སྐུ་མདུན་ལ་མཇལ་ཏེ་དེ་ནི་ཡང་དེ་ཅི་ང་ནི་དེ་ནི་ལོ་རྒྱུས་སུ་རྒྱས་པ་ཞུས་པ་སང་དེ་ནི་འགྲིག་རག། ད་ཁྱོད་ཅག་གཉིས་ཀ་ངས་འོ་མཐུ་བཏང་དེ་ནི་ང་ལ་ཁྱོད་ཅག་གཉིས་ཀ་མཐུ་སྒྲུབ་ཅེས་སི་སྒྲུབ་ཁང་ཅིག་བརྩིགས་སོང་ཟེར། དེ་ཁོང་གཉིས་ཀྱི་སྒྲུབ་ཁང་བརྩིགས་ཅིག། དེ་ནས་བླ་མའི་མཐུ་ཟིན་གདམས་ངག་སལ་ཏེ་དེ་ནས་ཁོང་གཉིས་མཚམས་མ་འདུག་ཟེར། མཚམས་མ་བསྡད་དེ་དེ་ནས་ཞག་བདུན་ཆ་ཅིག་བླ་མ་སྐྱོད་དེ་ད་ཞག་བདུན་ཙམ་ཞིག་བསྒྲུབས་ན་འགྲིག་ག་པིན་སོང་ཅིག། དེ་ནས་ཁོང་ངི་མཐུ་བོ་མ་ནེ་ས་ཐག་རིང་མོའི་དེ་ནས་མཐུ་ཡིན་པ་སང་ད་རུང་ཞག་བདུན་སྒྲུབ་དགོས་ཤེས་རག་བླ་མ་མཁྱེན་ཞུས་ཀྱག། དེ་ནས་ཁོང་འགྲིག་རག་གསུངས་ཏེ་དེ་ནས་ཞག་ད་བདུན་གཉིས་ལོག་པ་14་ཆ་ཅིག་དེ། ཡང་བླ་མ་སྐྱོད་དེ་ད་དེ་རིང་ཕི་ཏོག་ག་ཁྱོད་རང་མཐུ་ཡི་རྟགས་ཐོན་ཅེའོ་གསུངས་ཀྱག། དེ་ཟ་ནེ་དེ་ཕི་ཏོག་ག་དེ་ནི་ཆོས་སྐྱོང་སྲུང་མ་གུན་ནི་མི་མགོ་35་དང་སྙིང་འོ་35་དམར་ཙ་རེ་ཁྲག་ཙ་རེ་ཁུར་ཏེ་འོ་དཀྱིལ་འཁོར་དང་སྤུངས་ཏེ་ཁྱོངས་ཀྱག། འོ་དེ་ནི་ད་བླ་མས་གསུངས་པ་ཙུག་ད་རུང་གཉིས་ལུས་ཏེ་འདུག་པ་དེ་གཉིས་ཅི་ཅོ་ས་ད་བོར་དང་ཟེར་བ་ད་དེ་གཉིས་བོར་ས་བླ་མ་མཁྱེན་ང་སྙིང་ཚིམ་ཅེས་སི་ཕི་ཡ་ཁོང་ན་ཅི་འོ་སྙིང་ཚིམ་ཅེས་སི་ཕི་ཡ་ནི་བོར་ས་ཞུས་ཀྱག། གདན་ཞག་དར་ཅེས་སི་ཕི་ཡ་འོ་བོར་ས་ཞུས་པ་དེ་ནི་ཨ་ཁུ་དང་ཡང་ཨ་ནེ་གཉིས་དེ་མ་ཤེས་ལུས་སོང་ཀྱག་པ། འོ་དེ་ནི་ད་དེ་སྟིང་ནེ་ད་ཁོང་མཚམས་གྲོལ། དེ་ནི་མཚམས་གྲོལ་སྟིང་ནེ་ད་གང་ལྟར་དེ་ཟ་ནེ་ད་མཐུ་སལ་ཏེ་མཐུ་ཡི་རྟགས་དེ་ཙུག་ཞིག་བྱུང་ཀྱག་ཟེར་ན་ཡུལ་ལ། དེ་ནི་ད་ཨ་ཁུ་སི་བུ་ཆེ་ཞིག་ཅིག་པ་དེ་ཡང་མནའ་མ་བླངས་ཏེ་དེ་ནི་ཁོང་བག་སྟོན་བཅོས་སྐྱེལ་ལ་ཅི་དོ། དེ་ནི་དེ་ཟ་ནེ་ཁང་པའི་ནང་ཨ་ཁུའི་བུ་ཚང་མ་དང་དེ་ནི་དེ་ཟ་མནའ་མ་དེ་ན་ཙོགས་ད་ཁོང་ངོ་ན་སྡུག་པོ་བཏང་ཁན་ནི་མི་ཟླ་35་འཛོམས་ཏེ་ཡོད་ཚུག། དེ་ནི་དེ་ཟ་ནེ་ད་ཁོང་ནི་གཡོག་མོ་ཞིག་ཆུ་ལེན་ན་ཆ་ཟ་ནེ་དེ། ཁོང་ནི་ཁང་པའི་ཡོག་ག་ད་ར་དེ་ནི་རྟ་བཏགས་ས་ཙོགས། རྟ་བ་ལང་བཏགས་ས་དེ་ཚོ་ད་ར་ཅིག་ཅི་དོ། དེ་ནང་ང་སྡིག་པ་ར་ཙོགས་སྦྲུལ་ཙོགས་སྦལ་པ་ཙོགས་དེ་ཚོ་མང་པོ་མཐོང་ཁན་ཅི་དོ། དེ་ནི་མ་ནི་གཡོག་མོ་དེ་ཤོར་ཏེ་སོང་ཁན་ཅིག། དེ་ནི་ཡོད་ཅེས་ད་དེ་ཡོག་ག་ཨ་ཟུག་བཏགས་ས་ཅི་འདུག་པ་རྟ་ཙོགས་རྟ་ཕོ་མོ་མང་པོ་བཏགས་ས་ཅི་དོ། དེ་ནི་དེ་ཡོད་པ་སང་དེ་ནི་རྟ་ཕོ་ཟེར་རྟ་མོ་ཞོན། རྟ་མོ་ཟེར་རྟ་ཕོ་བ་ཁྲ་རྒྱབ། ཁྲ་དེ་འོ་ཀ་བ་ཕོག། ཀ་བ་ཕོག་སྟེ་ཀ་བ་འགྱེལ་བ་སང་དེ་ནི་ཁང་པ་རྡིབ། ཁང་པ་རྡིབ་པའི་ཡོག་ག་དེ་ནི་མི་ཟླ་35་ཤི། དེ་ནི་དེ་ཤི་ཁན་པོ་དེ་ནི་དག་ས་ཁོང་རྗེ་བཙུན་མི་ལ་ཁོང་སྲིང་མོ་མཐོང་། དེ་སྲིང་མོའི་ཨ་མ་ཟེར་ཏེ་འོ་ཨ་ཁུ་སི་ཁང་པ་ནི་དེ་འོ་ཟུག་མི་མང་པོ་ཤི་རེ་འདུག་གི་ཟུག་ཟེར་བ་ཨ་མ་ཐད་དེ་ཤི། ཨ་མ་ཐད་དེ་ཤི་རེ་དེ་ནི་མ་ཁང་པའི་ཁ་ཐོག་སོང་སྟེ་ཅིག་ལྟ་ཅིག་དེ་ནི་ཨ་མའི་ཀུ་ཅོ་ཀུན་བཏང་སྟེ། འོ། བེར་ཁ་ཞིག་གོ་ར་ཆ་ཞིག་གོས་ཆད་པོ་ཞིག་ཡིན་རྒྱུ་ཡིན་རྒྱུ་ཡིན་ཅེ། འོ་ད་ཨ་མ་ང་དེ་ནི་བུ་འོ་སྐྱེས་པའི་སྐྱེས་ཟིན་ཆོག་ཏོ་ད་མ་ནི་སྔོན་ལ་སྐྱེ་ཤི་དེ་ནི་མང་ན་མཐུ་གཏོང་ཅི་ལོ་མང་ན་དམག་དྲོངས་ཉུང་ན་མཐུ་གཏོང་ཟེར་རག་པ་ད་མ་ནི་འོ་དམག་བཏང་སང་མཐུ་བཏང་ཅེས་པོ་མ་དྲག་སོང་དོག་ཟེར་ཏེ་དེ་ནི་ཀུ་ཅོ་ཀུ་ལུན་ཏ་རེ་ཟེར་ར་ཚུགས། དེ་ནི་དེ་ཟེར་ཅིག་ད་དེ་ཡུལ་མི་ཁྱིམ་མཚེས་ཚང་མས་དེ་ཨ་ཟུག་ཚོར་ཀྱག། དེ་ནི་དེ་ཚོར་བ་སང་ད་དེ་མི་འོ་ནི་ད་ཁོང་འཛོམས་ཏེ་ད་ད་ལ་ཡིན་ན་ཁོང་ཁེ་ཁོ་མ་སྡུག་སོང་ང་ད་མ་སྡུག་པོ་བཏང་། ད་ཡིན་ན་མ་ནི་མྱང་ཚ་དཀར་རྒྱན་ས་དེ་མ་ནི་མི་ད་ཟེར་ཚུགས་ཚང་མས། དེ་ནང་ད་རྒན་པོ་འོ་ནི་ད་དེ་ཟུག་བཅོས་ན་ཕན་ཅེས་མི་དགའ། ཁྱེད་བུ་ཚ་དེ་སྔོན་ལ་མ་བསད་ན་ཡང་སྐྱར་ང་དང་སྡུག་པོ་བཏང་ཅེས་ཟེར་ནོག། སྔན་ལ་ཁྱེད་བུ་ཚ་དེ་བསད་དེ་དེ་ནི་ཁོ་རང་ཨ་མ་ཁོ་རང་བསད་ཅེས་མ་ལས་སླ་མོ་ཡིན་ནོག་ཟེར་ཏེ་ཁོང་ཨ་ཟུག་གྲོས་བསྡུར་བཅོས་མཁན་ཅིག་འདུག། དེ་ནི་ཨ་ཁུ་ནི་མ་ད་ང་ནི་ཅང་ཁོ་བུ་ཚ་བུ་མོ་ཤི་རྒྱུ་ཅང་མེད། ང་ནི་དག་ས་འོ་ཨ་མ་ཁོ་བསད་ཆ་ཟེར་ཏེ་ཆ་ཅེས་ཆ་ཅེས་ད། དེ་ནི་མི་མི་འོ་ནི་ཆ་མ་བཅུག་པ་ད་ཁྱོད་རང་སྔན་ལ་འུ་ཟུག་མན་མཁན་བཅོས་པ་དག་ས་ང་དང་འུ་ཟུག་ཁྱེད་བུ་ཚ་ང་དང་སྡུག་པོ་བཏང་ཟེར་ནོག་དེ་སོང་པ་སང་། དག་ས་ཁྱོད་རང་མ་ཆ་ཟེར་ཏེ་ཆ་མ་བཅུག་མཁན་ཅིག་འདུག། དེ་ནི་གང་ལྟར་འོ་ད་ཁོང་དེ་རྗེ་བཙུན་མི་ལ་རས་པའི་ཨ་ཞང་དེ་ཨ་མ་ས་ཡོངས་ཏེ་དེ་ནི་འབར་ར་བཙུགས། ད་ཁྱོད་རང་ཅི་མཐུ་བཏང་སྟེ་དེ་མ་མཐུ་བཏང་སྟེ་འགྲིག་ཡ། དེ་ནི་ཁྱོད་རང་ཁ་ཐོག་སོང་སྟེ་ཀུ་ཅོ་ཀུ་ལིང་བཏང་སྟེ་ཟེར་དགོས་ཤེས་ཅི་རག་ཟེར་ཏེ། འོ་དེ་ནི་འབར་ར་བཙུགས། དེ་ནི་ཨ་མའང་ད་ཁྱོད་རང་སྡུག་པོ་མ་མཐོང་པ་ཡིན་ན་པ་ང་ཅག་ནི་མ་ནི་ཁོང་འོ་ནི་ནོར་འཕྲོག་རྒྱུ་ནོར་འཕྲོག་དེ་ཁ་སྡུག་པོ་བཏང་མ་ནི་བཟོ་ཐུབ་ཅེས་ཤིག་མི་རག་པ་བཟོ་ཐུབ་ཅེས་མ་ཁག་པོ་རག་ཟེར་ཏེ་ངུ་བ་ཅིག་འདུག། དེ་ནི་ཨ་ཞང་ད་ཁྱོད་རང་བདེན་བདེན་ད་ཁྱོད་རང་གསོད་མཁན་ཁྱོད་རང་བསད་མཁན་འོང་ཅེས་འདུག། མ་ནི་མགོ་འོ་ནི་དམ་པོ་བཅུག་སྟེ་འདུག་ཟེར་ཏེ་དེ་ནི་ཨ་ཞང་དོན་དེ་སོང་ཀྱག། འོ་ད་མདང་ཨི་ཚུགས་པ་སོང་སྟེ་ནོག་ཡ། ད་དེ་རིང་ཡིན་ནི་ཐོག་ལ་ཞུས་ན། དེ་ནི་ད་ཨ་མ་དེ་ཟུག་ཨ་ཞང་དེ་ཟུག་མགོ་དམ་པོ་བཅུག་སྟེ་འདུག་ཟེར་ཏེ་སོང་པ་སང་དེ་ནི་ཨ་མའང་མགོ་དམ་པོ་བཅུག་སྟེ་བསམ་བློ་ཞིག་བཏང་ད་དེ་ཡོད་ཚུགས། དེ་ནི་དེ་ཟ་ནི་ད་ཨ་ཁུ་ཟེར་གཡོག་མོ་དེ་ད་ཅི་ད་སྔན་ལ་ཁོང་ནི་གཡོག་མོ་ཡིན་མཁན་སྟིང་ནི་ཨ་ཁུ་གཡོག་མོ་ཡིན་མཁན་དེ་ད་ཨ་མ་ས་སླེབས་མཁན་ཅིག་ད་ཨ་མ་ས་གང་ལྟར་ཁོ་ད་དེ་གཡོག་མོ་དེ་ཟེར་ཁོང་ད་འུ་ཟོ་གྲབས་བྱས་ཚོར་མཁན་ཅིག་འདུག། ད་ཁོང་དེ་བུ་ཚ་ས་རིན་དེ་ནི་དེ་ན་ཨ་མ་ས་རིན་ཟེར་ཚོགས་ད་དེ་ཟུག་གྲབས་བྱས་ཚོར་བ་སང་དེ་ནི་གཡོག་མོ་ཁོ་རང་ད་འུ་ཟོ་བཟོད་མ་ཐུབ་པ་ཨ་མ་ད་ཟེར་ར་ཡོང་མཁན་ཅིག་འདུག། འོ་ཁོང་ནི་ཟུག་ཟུག་འོ་གྲབས་ཟུག་ཟུག་ཅོ་རུག། འོ་དེ་ཟེར་དེ་ཁྱེད་ཅག་ཨ་མ་གཉིས་བུ་ཚ་གཉིས་ཀ་ས་ཅེས་འདུག་ག་ན་ཁྱེད་ཅག་ཨ་ཟུག་ག་དར་ཅོས་སོ་གཟབ་གཟབ་ཤོག་ཆ་ཅེས་ཤོག་ཆ་ཅེས་སི་ཉེན་ཁ་འདུག་ཉེ་ཞ་འོ་གཟབ་གཟབ་མཛད་ཟེར་ཏེ་ཁོ་ཟེར་ཡོང་མཁན་ཅིག་འདུག། དེ་ནི་ཨ་མའི་བསམ་པ་ད་ཁོང་ནི་དེ་ནི་གྲབས་ཅོས་སོ་ད་ནི་ད་ང་གནས་སྐབས་ཤིག་གང་ལྟར་ང་ས་ཅེས་མི་ནུག་བསམ་ཀྱག་ཨ་མས། ད་གང་ལྟར་ང་ལ་བུ་ཚ་ས་དེན་དེ་དེས་ནི་ཨ་མ་ས་དེན་ཟེར་བ་ད་ཨ་མ་གནས་སྐབས་ཁོ་འཇིགས་པ་མི་ནུག་བསམ་ཀྱག། དེ་བསམ་སྟེ་དེ་ནི་ཡང་ཨ་མ་ཁོ་རང་ང་ལ་ད་ཨ་མ་ཁོ་རང་ཞིང་བྲེ་ཕེད་དན་ཆུང་ཟེར་མཁན་ཞིང་ཞིག་ཡོད་ཀྱག། ད་དེ་ཕེད་དེ་ང་ལ་བཙོང་ཚར་ཏེ་ནོག་པ། ད་ཕེད་ལུས་ཡོད་ཀྱག། དེ་ཕེད་པོ་དེ་ཕེད་པོའང་བཙོངས་ཏེ་དེ་ནི་དེ་རིན་ལ་དེ་ནི་གསེར་སྲང་7 ཐོབ་ཀྱག། དེ་ནི་ད་དེ་གསེར་སྲང་ 7 དེ་རྗེ་བཙུན་མི་ལ་བཀལ་ན་ད་ཡུལ་ནི་ཆ་མཁན་ནི་མ་ཡོངས་ཀྱག། དེ་ནི་གཞན་ཁོ་ཡང་བཀལ་ཅེས་སི་ཕི་ཡ་མི་གཞན་མ་ཅང་མ་ཐོབ་ཀྱག། དེ་ནི་ད་ཨ་མའི་བསམ་པ་ལ་ཨ་མ་ཁོ་རང་ཅིག་བུ་ཐུག་པ་བུ་ཞིག་ཙིག་ཐུག་དགོས་ཤེས་ཡང་རག། དེ་ནི་རྒྱ་ཡང་ཙིག་བསྐྱལ་དགོས་ཤེས་རག། དེ་ནི་ཙིག་བསླབ་བྱ་ཡང་བཏང་དགོས་ཤེས་རག་བསམ་སྟེ་དེ་ནི་ད་ང་རང་ཙིག་འོ་རྗེ་བཙུན་མི་ལ་ས་བུ་ས་ང་རང་བུ་ས་ཆེན་བསམ་སྟེ་ཡོད་ཚུགས། དེ་ནི་དེ་ཟ་ནི་ད་འོ་ཡུལ་ཅི་ར་ཟུག་འོ་དབུས་གཙང་ནས་ཡིན་ཟེར་མཁན་རྣལ་འབྱོར་པ་ཞིག་ང་ཚོ་བལ་པོ་ཕྱོགས་ནེ་པཱལ་ཕྱོགས་གནས་སྐོར་ལ་སོང་སྟེ་ལོག་སྟེ་ཡོང་ཚུགས། ད་ལོག་སྟེ་ཡང་ཡང་སྐྱར་དབུས་གཙང་ཕྱོགས་ལོག་སྟེ་ཆ་ཙ། དེ་ནི་ཁོང་ནི་ཡུལ་ལ་སླེབས་ཏེ་ཨ་ཟུག་གི་བསོད་སྙོམས་བླངས་ཅི་ད། དེ་བསོད་སྙོམས་བླངས་ཙ་ནི་ཁོང་ཨ་མ་ས་སླེབས་པ་སང་དེ་ནི་ཁོང་ལོ་རྒྱུས་སུ་དྲིས་པ་སང་འོ་དེ་ང་འོ་ཟུག་ནེ་པཱལ་ནས་ཡོང་གནས་སྐོར་ལ་སོང་ཙ་ད་དབུས་གཙང་ཕྱོགས་ལོག་སྟེ་ཆ་ཟེར་པ། འོ་ད་དབུས་གཙང་ཕྱོགས་ཆ་བ་ནི་དེ་ནི་ཁོང་བུའང་དབུས་གཙང་ཕྱོགས་ཡོད་པ་སང་། ད་ཁོ་བ་བཀལ་ན་འགྲིག་ཆ་ཅིག་འདུག་བསམ་སྟེ་ཨ་མས། ད་ཉེ་ཞ་རྣལ་འབྱོར་པ་ཉེ་རང་ཞག་ཁ་ཅིག་ངའི་ཁང་པ་བཞུགས། དེ་ནས་དབུས་གཙང་ཕྱོགས་ནས་ངའི་བུ་ཞིག་ཡང་འོ་དེ་ཡང་ངའི་འོ་ཡི་གེ་ཞིག་བཀལ་ཅེས་ཡོད་ཟེར་ཏེ་གསུངས་ཀྱག་ཨ་མས། དེ་ནས་ཞག་ཁ་ཅིག་ད་རྣལ་འབྱོར་པ་དེ་ཨ་མ་ས་ད་པ་སང་དེ་ཨ་མས་ཨ་མ་ཞབས་ཏོག་རྒྱལ་ལ་ཞུས་ཏེ། དེ་ནས་ད་ཨ་མས་བརྟག་དཔྱད་ཅིག་བཅོས་ཀྱག། ད་ངའི་བསམ་དོན་ནང་བཞིན་འགྲུབ་ཅི་འདུག་ག་མི་རུག་ཅིག་བསྟན་བསམ་སྟེ་མར་མེ་ཞིག་སྤར་ཏེ་ད་མར་མེ་དེ་ཡུན་རིང་པོ་མ་ན་མ་བསྡད་ན་ངའི་བསམ་དོན་འགྲུབ་ཅེས་སི་རྟགས་ཡིན། དེ་ནས་ཡུན་རིང་པོ་མ་ལུས་ན་དེ་ནས་ད་ཅི་ལོ་བསམ་དོན་མི་འགྲུབ་པར་ང་རང་མགྱོགས་པ་ཤི་ཅེས་སི་རྟགས་ཡིན། ད་དེ་རྟགས་དེ་དེ་ནི་ཐོས་པ་དགའི་ བླ་མ་དང་ཆོས་སྐྱོང་སྲུང་མ་རྣམས་ཀྱིས་རྟགས་འདི་སྟོན་པར་མཛོད་ཅིག་ཟེར་ཏེ་སྨོན་ལམ་བཏབ་སྟེ་དེ་ནི་མར་མེ་ཞིག་སྤར་ཀྱག། དེ་མར་མེ་དེ་སྤར་ཅིག་མར་མེ་དེ་གང་ལྟར་ཉིན་གཅིག་དང་མཚན་གཅིག་ལུས་ཀྱག། ད་སྤྱིར་བཏང་ད་མར་མེ་ཆུ་ནང་ནས་མེད་པ་སང་ཁོ་ཡི་སུན་ཁོ་གན་ཊ་ཁ་ཅིག་མ་ནི་ད་མི་ཚུགས་པ་ཡིན་ནའང་ད་དེ་ཉིན་གཅིག་དང་མཚན་གཅིག་པོ་ར་བསྡད་པ་དེ་ནི་ད་བསམ་དོན་འགྲུབ་ཅེས་སི་རྟགས་ཡིན་ཅེས་འདུག་བསམ་སྟེ་ཁོ་ཨ་མའང་ཡིད་ཆེས་ཀྱག། ད་བསམ་དོན་འགྲུབ་ཅེས་འདུག་བསམ་སྟེ་དེ་ནི་དག་ས་དེ་རྣལ་འབྱོར་པ་དེ་ཡང་ད་གོས་དང་དེ་ནི་པ་འུ་ཀུན་ད་ཆད་པོ་ཙོགས་ཙོགས་དེ་སོང་པ་སང་ད་ལྷན་པ་རྒྱག་དགོས་ཤེས་འདུག་ཟེར་ཏེ་དེ་ནི་ད་པ་འུ་བོ་དེ་ནི་ཁྱོད་རེ་ལྷན་པ་རྒྱོབ་ཟེར་ཏེ་དེ་ནི་ཁབ་དང་སྐུད་པ་འུ་རྣལ་འབྱོར་པ་ས་ག་ཡིན་ཅེས་འདུག། དེ་ནི་གོས་དེ་ངས་ལྷན་པ་རྒྱབ་ཡིན་ཟེར་ཏེ་དེ་ནི་ཨ་མས་འོ་དེ་འོ་ཅག་ཁུར་ཏེ་སོང་སྟེ་འོ་དེ་ནི་གོས་དེ་ཨ་མ་ཁོ་རང་ལྷན་པ་རྒྱབ་པ་ཙ་ཏན་ཅི་ད། ད་ཨ་མ་ཁོ་རང་ལྷན་པ་རྒྱབ་ཟ་ནས་ད་ཨ་ཟུག་རྒྱབ་པ་འཇག་ཅི་ལོ། རྣལ་འབྱོར་པ་ཁོ་རང་རྒྱུས་ཆ་མ་བཅུག་པ། དེ་ད་གོས་དང་ལྷན་པ་གཉིས་ཀྱི་བར་ལ་ད་ཅི་ཁོ་ཞིང་བཙོང་མཁན་ནི་གསེར་སྲང་བདུན་ཐོབ་མཁན་ན། འོ་གསེར་སྲང་བདུན་ཐོབ་མཁན་བོ་དེ་ནས་འོ་དེ་གོས་དང་དེ་ལྷན་པ་གཉིས་ཀྱི་བར་ལ་སྦས་ཏེ་དེ་ཟུག་ཞིག་བཅོས་མཁན་འཇུག། ད་གང་ལྟར་དེ་གོས་དེ་ལྷན་པ་ནག་པོ་ཞིག་དེ་ནས་གྲུ་བཞི་ཡོད་མཁན་ནི་ལྷན་པ་ནག་པོ་ཞིག་རྒྱབ་མཁན་ཅིག་འདུག། དེ་ནས་དེ་དཀྱིལ་ལ་སྐུད་པ་དཀར་པོ་རིང་པོ་ཞིག་གིས་དེ་ནས་ད་བཙེམ་བཟོ་ཙོགས་དེ་སྐར་མ་སྨིན་དྲུག་ཙོགས་ཤིག་བཙེམ་མཁན་ཅིག་འདུག། སྐར་མ་སྨིན་དྲུག་ག་ཟུག་ཞིག་ཡོད། ད་དེ་ཙོགས་ཤིག་ཡ་བཙེམ་མཁན་ཅིག་འདུག། དེ་ནས་འོ་དུ་བཙེམ་སྟེ་དེ་ནས་གང་ལྟར་ཕི་ལོག་ཧ་གོ་མ་བཅུག་ག་གསེར་དེ་ཧ་གོ་མ་བཅུག་ག་དེ་ནས་གོས་དེ་དེ་ཚོ་ལྷན་པ་བརྒྱབ་སྟེ་རྣལ་འབྱོར་པ་ཟེར་མཁན་ཅིག་འདུག། དེ་ནས་རྣལ་འབྱོར་པ་དེ་ལ་ཡང་དེ་ནས་ངན་པ་རྒྱལ་ལ་ཟེར་མཁན་ཅིག་འདུག། དེ་ནས་ཡི་གེ་ཞིག་རྣལ་འབྱོར་པའི་ལག་པ་གང་ལྟར་ཡི་གེ་ཡང་དེ་ནས་གསང་བའི་ཡི་གེ་ཙོགས་གབ་ཡིག་ཟེར་ཞིག་མ་ད་གབ་ཡིག། འོ་དེ་ཚོ་ཡི་གེ་ཞིག་བྲིས་ཏེ་དེ་ནས་མ་ད་ལ་རྒྱ་དང་དེ་ནས་ལ་རྒྱའི་ཁ་དེ་ནས་མོར་བཏང་སྟེ་དེ་ཚོ་མ་དམ་པོ་བཅོས་ཏེ་དེ་ནས་ཀ་ལ་ཛ་ཀན་ཅིག་འདུག་ཨ་མས། དེ་ནས་ད་ཨ་མའི་བསམ་པ་ལ་ཡུལ་མི་ཡི་འོ་ནི་ད་གྲོང་ཞིག་ཅང་བཅོ་ཅེས་མི་ནུག་ཧ་ལ། ཡི་འོ་ནི་ང་ཞ་བདེ་མོ་བོར་ཤེས་མི་འདུག། དེ་སོང་པ་སང་ད་ཡི་འོ་ནི་བཅོ་ས་ལྟ་ན་དེ་ནི་མ་ནི་ཅི་བཅོ་ཅང་ཤེས་ཅེས་མི་ནུག། དེ་སོང་པ་སང་མ་ནི་ཁོང་ལ་ཅིག་ཅི་ཟེར་ད་འཇིགས་རི་ཞིག་བསྐུལ་དགོས་སོ་བསམ་ཀྱག། དེ་ནི་ད་ཁོ་ཨ་མས་ཅི་བཅོས་ཀྱག་ཟེར་ན། ཨ་མས་ད་ད་ས་རྗེ་བཙུན་མི་ལ་སྲིང་མོ་པེ་ཏ་མགོན་སྐྱིད་ཟེར་ད་ཀྱག། ད་པེ་ཏ་མགོན་སྐྱིད་ད་ལབ་ཀྱག། ད་ཁྱོད་རང་སོང་། དེ་ནས་ཅི་ལོ་ཡུལ་མི་ཀུན་ལ་ཡི་སྤེ་ར་བོ་སྤེལ་ཟེར་ཚུགས། ད་སྤེ་ར་རྫུན་མ་ཞིག་ལབ་ཀྱག། ད་སྤེ་ར་ཅི་ལབ་ཀྱག་ཟེར་ན། འོ་ཨ་ཅོ་ཟེར་དང་འོ་རྣལ་འབྱོར་པ་ཞིག་སླེབས་ཏེ་འདུག། དེ་རྣལ་འབྱོར་པ་ཨ་ཅོ་དེ་ནས་དབུས་གཙང་ནས་ཨ་མ་ཡི་གེ་བཀལ་ཏེ་འདུག། འོ་དེ་ནས་ཡི་གེ་ན་ཅི་བྲིས་ཏེ་འདུག་ཟེར་ན། འོ་ཨ་མ་དང་སྲིང་མོ་གཉིས་ཀ་ཁམས་བཟང་ཡོད་པའི་རེ་བ་ཡོད། དེ་ནས་ངས་མཐུ་བཏང་སྤིན། མཐུ་ཡི་རྟགས་ཡང་ཁྱེད་ཅག་ཨ་མ་བུ་མོ་གཉིས་ཀྱིས་མཐོང་སྟེ་ཡོད་འགྲོ། ད་རུང་ཁྱོད་རང་དེ་ནས་ཡུལ་མི་ད་སྒེར་རེ་ད་མི་དེ་ཚོ་གི་ཡང་ཁྱོད་ཅག་སྡུག་པོ་བཏང་མཁན་དེ་ཚོ་ཡོད་ན་ཁོའི་མིང་དང་དེ་ནས་རིགས་རུས་ཅི་ཡིན་དེ་འོ་བྲིས་ཏེ་ང་ཡི་གེ་བཀལ་ཏེ་གཏོང་། དེ་ནས་ངས་ཁོ་མཐུ་བཏང་སྟེ་མ་ནི་སྲོག་རྩ་བ་ཅི་ལོ་དགུ་རྒྱུན་ནི་རྩ་བ་དགུ་རྒྱུན་ནི་འོ་ཆད་པ་ཞིག་ངས་བཅོ་ཡིན། དེ་བཅོ་ཅེས་ལ་མ་ལས་སླ་མོ་འདུག། མ་ནི་ཟ་མེ་དེ་ཁར་ཇི་ཕུད་ཆོད་ད་ཙོགས་མ་ལས་སླ་མོ་འདུག་ཟེར་ཏེ་དེ་ཚོ་ཞིག་བྲིས་ཀྱག། དེ་མ་ཡིན་པ་ད་རུང་ཁྱོད་རང་ཡུལ་པ་ཚང་མས་ཁྱོད་ཅག་དེ་ནས་ཨ་མ་བུ་མོ་གཉིས་ཀ་སྡུག་པོ་བཏང་ཡོད་ན། དེ་ནས་ཁྱོད་ཅག་ཨ་མ་བུ་མོ་གཉིས་ཀ་ང་ཡོད་ས་ཡུལ་ནས་ཐོན་ཏེ་ཆོག། དེ་ནས་ངའི་ཡུལ་དེ་མ་ནི་མིག་གིས་མི་མཐོང་མཁན་དེ་ཚོ་ཞིག་བཅོ་ཡིན། འོ་བཞེས་མེད་མཁན་ཞིག་བཅོ་ཡིན། ད་མ་ནི་ནག་ཤ་མེད་མཁན་ཞིག་བཅོ་ཡིན་ཟེར་ཏེ་ཡི་གེ་འོ་དེ་ཚོ་ཞིག་བྲིས་མཁན་ཅིག་ཡིན་ན། དེ་ད་རུང་དེ་ན་ང་ནི་མ་སྐྱིད་པོ་བཅོས་ཏེ་འདུག་སྟེ་ཡོད། དེ་ནས་འོ་མཐུ་སྒྲུབ་ཡིན་ཅིག་བསྡད་དེ་ཡོད། ཁྱེད་ཅག་གཉིས་ཀ་མ་ནི་འོ་སེམས་འཚེར་མི་དགོས་ཟེར་མཁན་ཅིག་དེ་ཚོ་ཞིག་བྲིས་ཏེ། དེ་ནས་མགོ་མ་ད་དེ་ཧྲིང་ད་དེ་ཡི་གེ་དེ་ཧྲིང་མོ་ལག་པ་བཏང་སྟེ་ལམ་བཅུག་མཁན་འདི་ད་མགོ་མ་ཁོང་ད་ཁོང་ནས་ཉེ་མོ་ཙོགས་ཁོང་ལ་ཐབས་བཅོ་མཁན་དེ་ཀུན་ལ་བཏང་སྟེ་ཀུ་ལེ་ཀུ་ལེ་དེ་ནས་ཨ་ཞང་ཡང་ལག་པ་དེ་ཡི་གེ་དེ་འབོར་མཁན་ཅིག་འདུག། དེ་ནས་ཀུ་ལེ་ཀུ་ལེ་དེ་ཡུལ་པ་ཚང་མས་དེ་ཡི་གེ་དེ་མཐོང་མཁན་ཅིག་འདུག། དེ་ནས་དེ་ཡི་གེ་མཐོང་ཅིག་ཚང་མ་འཇིགས། ད་མ་ནི་ད་ཅིག་ཁོང་ནི་ཅིག་བཅོས་ན་ཅང་རྒྱལ་ཞེན་མི་ནུག་ཟེར་ཏེ་དེ་ནས་ཚང་མ་འཇིགས་པ་སང་དེ་ནས་ཡུལ་པ་ཀུན་ནི་ཨ་ཁུ་ཨ་ནེ་ས་ནས་ཡོད་མཁན་ནི་ཁོང་ནི་དེ་ནས་ཞིང་ངོ་ལོག་སྟེ་ཨ་མ་བཏང་མཁན་ཅིག་ད་ཞིང་འོར་མ་གྲུ་གསུམ་ཟེར་ཏེ་ཡོད་ཀྱག། འོ་ཞིང་འོར་མ་གྲུ་གསུམ་དེ་ཀུན་བླངས་ཏེ་དེ་ཨ་མ་ལོག་སྟེ་བཏང་མཁན་ཅིག་འདུག། དེ་ནས་ད་རྣལ་འབྱོར་པ་ད་ཅི་གནས་སྐོར་ལ་སོང་སྟེ་ད་ལོག་སྟེ་ཆ་མཁན་དེ་ད་ཨ་མའི་འོ་དེ་བཀལ་ཏེ་ཡོད་པ་སང་ཡི་གེ་བཀལ་ཏེ་ཡོད་པ་སང་དེ་ནས་རྣལ་འབྱོར་པ་དེ་ཡང་རྗེ་བཙུན་མི་ལ་ཁོང་རྩ་ལེན་རྩ་ལེན་ཅིག་ག་དག་ས་ཁོང་བཞུགས་ས་ནུབ་ཁུ་ལུང་ཟེར་ས་སླེབས་མཁན་ཅིག་འདུག། དེ་ནས་རྣལ་འབྱོར་པ་ཁོང་ས་སླེབས་ཏེ་དེ་ནས་ཨ་མ་དང་སྲིང་མོ་ད་ཡུལ་པའི་ལོ་རྒྱུས་ཚང་མ་དེ་ཚོ་བཤད་ད་ཚུགས་རྣལ་འབྱོར་པའི་ཨ་ཟུག་ག་ཐུས་པ་ག། དེ་ནས་ཡི་གེ་དེ་རྣལ་འབྱོར་པའི་རྗེ་བཙུན་མི་ལ་ཟེར་མཁན་ཅིག་འདུག། དེ་ནས་རྗེ་བཙུན་མི་ལ་ཁོང་ཡང་དེ་ནས་ཟུར་ཞིག་ག་སོང་སྟེ་དེ་ནས་ཡི་གེ་དེ་ཁ་ཕེར་ཀློག་མཁན་ཅིག་འདུག་ཟེར་མཁན་ཅིག་འདུག། དེ་ནས་ད་དེ་ན་བྲིས་ཏེ་ཚུགས། ཐུས་པ་ག་ཁྱོད་རང་ཁམས་བཟང་ཡོད་པའི་རེ་བ་ཡོད། ང་ཨ་མ་རྒན་མོ་ནི་ད་བུ་སྐྱེས་པའི་བསམ་པ་ཡང་འགྲུབ། མ་ཤི་ཅི་ལོ་ཡབ་མི་ལ་ཤེས་རབ་རྒྱལ་མཚན་ལ་ཡང་འོ་ཁྱོད་རང་དེ་ནས་གདུང་རབས་ཟིན། འོ་དེ་ནས་ཡུལ་དུ་ཁྱོད་རང་མཐུ་བཏང་མཁན་ནི་རྟགས་ཡང་ཐོན། འོ་དེ་ནས་མི་35ཁང་པ་དེ་ཀ་ནས་ཡོང་བ་ཤི། འོ་དེ་སོང་པ་སང་ད་ཡུལ་པ་ཡི་འོ་ནས་ང་ཞ་དེ་ནས་ཨ་མ་ཕྲུ་གུ་གཉིས་ཀ་ད་རུང་རྒྱལ་ལ་ཅང་བཅོ་བ་མི་ནུག། དེ་སོང་པ་སང་ད་རུང་ཁྱོད་རང་སེ་ར་དེ་ནས་གྱང་རིམ་དགུ་ཡོད་མཁན་ཅིག། འོ་ད་དེ་ཚོ་ཞིག་ཕོབ་ཟེར་ཏེ་ཡི་གེ་འོ་ཚུགས། དེ་ནས་ང་དེ་ཚོ་ཞིག་ཕབ་ཐུབ་ན་དེ་ནས་ང་ཨ་མ་རྒན་མོའི་བསམ་པ་མ་ནི་འགྲུབ་དེ་ཡིན། བསམ་པ་མཐར་ཐུག་པ་འགྲུབ་དེ་ཡིན། འོ་དེ་ནས་ཡུལ་པ་ཡི་གུ་ནས་ཁྱོད་རང་རྩ་ལ་བཏང་སྟེ་ཁྱོད་རང་ས་དེ་སྟེང་ནས་ངའང་ས་ཅི་སི་གྲབས་བཅོ་རོགས། དེ་སོང་པ་སང་ང་དང་ཨ་མ་བུ་ཚ་གཉིས་ཀ་འོ་སྲོག་ག་དེ་ནས་གཟབ་གཟབ་བཅོ་དགོས་ཤེས་འདུག། དེ་ནས་ག་འདྲ་བཅོ་དགོས་ཤེས་འདུག། དེ་ནས་ཁྱོད་རང་གལ་སྲིད་ད་རྒྱགས་ཆ་དེ་མེད་ན་རྒྱགས་ལུང་པ་ཁ་བྱང་དུ་ལྟས་ཏེ་ཡོད་མཁན་སྤྲིན་ནག་པོ་ལྡིང་མཁན་སྐར་མ་སྨིན་དྲུག་ཤར་མཁན་ནི་འོག་ན་ཡོག་ན་དེ་ནས་ང་རང་ང་དང་ དེ་ནས་ཐོབ་ཅེས་ཡོད་ཀྱག། འོ་དེ་ས་ནས་ཁོང་ས་ནས་དེ་ནས་རྒྱགས་ལེན་ཟེར་ཏེ། འོ་ད་དེ་ཚོ་ཞིག་བྲིས་ཏེ་ཡོད་ཚུགས། གལ་ཏེ་ད་དེ་ཁྱོད་རང་དེ་ལུང་པ་ང་དང་གཉེན་ཚན་བདུན་པོ་དེ་ཁྱོད་རང་གལ་ཏེ་མ་ཐོབ་ན་ལུང་པ་དེ་ཡིན་ན་ང་རྣལ་འབྱོར་པ་ཁོ་རང་དག་ས་ཡི་གེ་ཁུར་མཁན་ཁོ་རང་བཞུགས་ཏེ་ཡོད་ཀྱག། ཁོ་རང་མ་ནི་སུའང་རྒྱུས་མེད་ཀྱག། གཞན་མ་སུའང་མ་བྲིས། རྣལ་འབྱོར་པ་ཁོ་རང་བྲིས་ཟེར་ཏེ་ད་ཡི་གེ་དེ་ཚོ་ཞིག་བྲིས་ཟེར་ཀྱག། དེ་ནས་ཡི་གེ་ད་དོན་དག་ནི་ཁོ་ཡང་མ་གོ། དོན་དག་ཅི་ཡིན་ཅང་ཧ་མ་གོ་ག་རེ། ཧ་མ་གོ། དེ་ནས་ད་ཡུལ་དང་ཨ་མ་ནི་མ་ནི་ཧྲན་ཏེ་དྲན། དེ་ནས་རྒྱགས་ནི་ཁོང་ཆ་དེ་མེད་པ་སང་། ད་མ་ནི་ཅི་དེ་རྒྱགས་ལུང་པའི་གཉེན་ཚན་བདུན་ཡོད་ཟེར་མཁན་ནི་ཁོང་ཅང་པ་ཏ་ཡིན་མ་སོང་། དེ་སོང་པ་སང་ཁོང་མ་ཧྲན་ཏེ་ད་ཅིག་ངུ་ཅེས་ཡོད་ཀྱག། མིག་ནས་མཆི་མ་མང་པོ་ཤོར་ཀྱག། དེ་རྣལ་འབྱོར་པ་ཁོང་བྲིས་ཀྱག་ད་ཉེ་རང་ངའི་གཉེན་ཚན་བདུན་ཡོད་མཁན་ནི་ལུང་པ་ཞིག་ཉེ་རང་རྒྱུས་ཡོད་ད་ཟེར་ཏེ་བྲིས་ཀྱག་རྣལ་འབྱོར་པ་དེ། དེ་ནི་ཁྱོད་རང་གཉེན་ཚན་ཡོད་མཁན་ལུང་པ་ནི་མངའ་རིས་གུང་ཐང་ཡིན་ན་གོ་ཟེར་ཚུགས། མངའ་རིས་གུང་ཐང་ད་ང་རྒྱུས་ཡོད་པ་དེ་མ་ཡིན་པ་ལུང་པ་གཞན་མ་རྒྱུས་མེད་ད་ཟེར་ཀྱག། དེ་ཉེ་རང་ལུང་པ་ཅི་ཡིན་ཟེར་ཀྱག། ད་དེ་མ་ཡིན་པའི་ལུང་པ་ནི་རྒྱུས་མང་པོ་ཡོད་ད། ཡིན་ན་ཡང་ཉེ་རང་གཉེན་ཐུས་པ་ག་ཁྱོད་རང་གཉེན་ཡོད་མཁན་ནི་དེ་ལུང་པ་ནི་རྒྱུས་མེད། ང་རང་ནི་དབུས་གཙང་ནས་ཡིན་ཟེར་ཀྱག་རྣལ་འབྱོར་པ་དེས། དེ་ནས་ད་རྗེ་བཙུན་མི་ལ་རས་པས་ད་འོ་ན་རྣལ་འབྱོར་པ་ཉེ་རང་ཚེ་ཡི་གེ་བཞུགས་ཁེ་ཟེར་ཏེ་ཁོང་བླ་མའི་སྐུ་མདུན་ལ་སོང་ཀྱག། བླ་མའི་སྐུ་མདུན་ལ་སོང་སྟེ་ཡི་གེ་དེ་བླ་མ་ཕུལ་ཏེ་འོ་ལོ་རྒྱུས་སོང་ཞུས་ཀྱག། དེ་ནས་བླ་མས་ཡི་གེ་དེ་ཚར་གཅིག་གཟིགས་ཏེ། འོ་ཐུས་པ་ག་ཁྱོད་རང་ཨ་མ་དེ་མ་ཞེ་སྡང་ཆེན་མོ་ཞིག་ཡོད་ཅེས་འདུག། ད་མི་དེ་ཙམ་ཞིག་ དེ་ཟུག་ཟེར་ཏེ་འདུག། མ་ཞེ་སྡང་ཆེན་མོ་ཞིག་ཅིག་འདུག། དེ་ནི་ཁྱོད་ལ་ཡི་གེ་ནང་ནས་གཉེན་ཚན་བདུན་ཡོད་མཁན་ནི་ལུང་པ་ཟུག་ཞིག་ཡོད་ཟེར་པ་དེ་ག་ནས་ཡོད་ཟེར་ཏེ་དྲིས་འདུག། དེ་ནི་ཐོས་སོགས་ཀྱི་བླ་མ་ཞུས་ཀྱག། འོ་ན་ང་ནི་སྔོན་ལ་ནི་ང་དེ་ཟུག་ཞིག་མ་ཚོར་ཡོད་མཁན་ཅིག། ཡི་གེ་ནང་ནས་ནི་འོ་ཟུག་ཞིག་བྲིས་ཏེ་འདུག་བླ་མ་མཁྱེན། དེ་ནི་རྣལ་འབྱོར་པ་ཁོང་ང་དྲིས་པིན་པ་ནི་དེ་ནི་ཁོང་ནི་ཅང་རྒྱུས་མི་འདུག། དེ་ཟུག་ཞུས་ཀྱག་བླ་མ། དེ་ནི་བླ་མའང་དེ་ནི་བླ་མའང་ཐུགས་རྒྱུས་མ་སོང་། དེ་ཡི་གེ་དོན་དག་ཅི་ཡིན་ཟེར་མཁན་པོ། དེ་ནི་བླ་མ་ཁོང་རང་གསང་ཡུམ་ཞིག་ཡོད་ཅེས་དོ། གསང་ཡུམ་པོ་ཡང་བུ་མོ་དཀྱུས་མ་ཙོགས་མ་ཡིན་པ་ཡེ་ཤེས་ཀྱི་མཁའ་འགྲོ་མའི་མཚན་དང་ལྡན་པ་དེ་ཟུག་ཡིན། ཡང་ཡུམ་ཁྱད་པར་བ་ཞིག་ཡོད་ཅེས་བཞུགས་ཏེ་ཅི་འདུག། དེ་ནི་ཁོང་རང་གསང་ཡུམ་མ་ཡི་གེ་དེ་གསལ་མཁན་ཅི་འདུག། དེ་ནི་ཡུམ་མའི་ཡི་གེ་དེ་ཚར་གཅིག་གཟིགས་ཏེ་འོ་ད་རྣལ་འབྱོར་པ་དེ་ནང་ཁོ་སྐད་གཏོང་། ནང་ཁོ་བོད་དེ་ཁྱོང་གསུངས་ཀྱག་གསང་ཡུམ་མས། དེ་ནི་རྣལ་འབྱོར་པ་དེ་ནང་ཁོ་བོད་དེ་ཁྱོང་ཅིག། དེ་ནི་གསང་ཡུམ་མས་དེ་ནི་ཡུམ་ཅི་ལོ་མེ་ཆེན་པོ་བཏང་སྟེ་དེ་ནི་ཁོ་ཆང་ཞིམ་པོ་ཆང་དཀར་པོ་དེ་ཟུག་བཏང་སྟེ་དེ་ནི་གང་ལྟར་རྣལ་འབྱོར་པ་དེ་པ་ནི་ར་རོས་བཅུག་ར་རོས་བཅུག་སྟེ་དེ་ནི་ད་ར་ཧྲན་ཏེ་རོས་པ་དེ་ནི་ཡུམ་མས་དེ་ཁོ་ཁའི་གོན་མཁན་ནི་དེ་གོས་པོ་ཕུད་དེ་དེ་ནི་ཡུམ་ཁོང་རང་བསྣམས་ཏེ་དེ་ནི་ཁང་པའི་ཁ་ཐོག་ཞིག་སྐྱོད་དེ་དེ་ནི་ད་ཅི་དེ་གོས་ད་ལྷན་པ་བརྒྱབ་སྟེ་རྒྱ་དེ་ལྷན་པ་དེ་ང་ཚོ་བཤིག་སྟེ་དེ་ནི་དེ་ནང་ནས་གསེར་ཀུན་བཏོན་ཏེ་དེ་ནི་ཡང་གོས་ལ་ལྷན་པ་སྔན་མ་ནང་བཞིན་བརྒྱབ་སྟེ་ཡང་བཙེམས་ཏེ་དེ་ནི་ཡང་གོས་དེ་རྣལ་འབྱོར་པ་ཁོང་རང་གོན་ཀྱག། དེ་ནི་དེ་བཞག་དེ་ནི་རྣལ་འབྱོར་པ་ཁོང་ཁ་ཤས་ཞིམ་པོ་བཏང་སྟེ་ད་ཁོང་རང་བཞུགས་ས་ཡང་ཁང་པ་སོ་སོ་བྱེད་ཀྱི། སྐུ་མདུན་ལ་ཆ་ཅིག་དེ་ནི་གསང་ཡུམ་མས་ཨ་ཟུག་གསེར་འོ་དེ་གསེར་སྲང་བདུན་ཡོད་མཁན་དེ་ཐུས་པ་ག་གསལ་མཁན་ཅིག་འདུག། དེ་ནི་གསེར་ག་ནས་འདུག་ཞུས་ཀྱག་གསང་ཡུམ་མ། གསེར་རྣལ་འབྱོར་པའི་འོ་དེ་གོས་སི་བེམ་པོའི་ནང་ནས་འོ་དེ་ཨ་ཟུག་གོ་ཅི་ལོ་འོ་སྦས་ཏེ་འདུག། དེ་ནི་ཐུས་པ་ག་ཁྱོད་རང་ཨ་མ་མ་གྲུང་པོ་ཞིག་གོ་ཅི་འདུག་གསུངས་ཚུག། དེ་ནི་ད་ད་ཅི་ཡི་གེ་ནང་ལུང་པ་ཁ་བྱང་དུ་ལྟ་མཁན་ཞིག་ཡོད་ཟེར་ཤེས་པོ་ཅི་ཟེར་ཏེ་ནང་ཟེར་ན། ཉི་མ་མི་ཤར་ཅེས་དོན་དག་ཡིན་ནང་ཟེར་ཚུག། ད་རྣལ་འབྱོར་པའི་དེ་གོས་སི་དེ་ལྷན་པའི་ནང་ཁོ་ཉི་མ་མ་ཤར་པ་སང་ཁ་བྱང་དུ་ལྟ་བ་ཟེར་ཏེ་ནང་ཟེར་ཚུག། དེ་ནི་སྤྲིན་ནག་པོ་ལྡིང་མཁན་ཞིག་ཡོད་ཟེར་ཅེས་པོ་དེ་ནི་ལྷན་པ་ནག་པོ་བཏབ་ཅེས་པོ་ཟེར་ཏེ་འདུག་ཟེར་ཚུག། དེ་ནི་སྐར་མ་སྨིན་དྲུག་ཤར་མཁན་ཞིག་ཡོད་ཟེར་ཅེས་པོ་སྐུད་པ་དཀར་པོའི་དེ་ནི་འོ་དེ་ཧབ་ཙེམ་ད་ཧབ་ཙེམ་ཟེར་ན་ཅི་ཟེར་ནི་གང་ལྟར་ཅིག་ཙེམ་བཟོ་དེ་སྐར་མ་སྨིན་དྲུག་ཞིག་ཙེམ་དེ་ཡོད་པ་དེ་ཟེར་ཅེས་ད་གང་ལྟར་འོ་དེ་སྐུད་པ་དཀར་པོའི་འོ་དེ་སྐར་མ་སྨིན་དྲུག་ཚོ་བ་ཙེམ་ཅེས་པོ་བ་འོ་སྐར་མ་སྨིན་དྲུག་འཆར་བ་ཟེར་ཏེ་འདུག་ཟེར་ཚུག། དེ་ནི་དེའི་ཡོག་ན་ང་ཏང་གཉེན་ཚན་གྲོང་པ་བདུན་ཡོད་ཟེར་ཅེས་པོ་དོན་དག་གསེར་སྲང་བདུན་པོ་དེ་ཟེར་ཏེ་འདུག་ཟེར་ཚུག། ད་དེ་གལ་ཏེ་ཁྱོད་རང་དེ་ང་ཏང་གཉེན་ཚན་བདུན་པོ་མ་ཐོབ་ན་རྣལ་འབྱོར་པ་ཁོ་རང་དྲིས་ན་མ་ནི་གཞན་རྣལ་འབྱོར་པ་ཁོ་རང་དེ་ལུང་པའི་ནང་བཞུགས་ཏེ་ཡོད་ཀྱག་ཟེར་ཅེས་པོའི་དོན་དག་འོ་ད་ཨི་ཅི་ལོ་གསེར་པོ་གལ་ཏེ་ཧ་མ་གོ་ན་དེ་རྣལ་འབྱོར་པ་ཁོ་རང་ཡང་གོས་སི་ནང་ཡོད་ཀྱག། གཞན་མ་མ་འཚོལ་གཞན་མ་མ་བཙལ་ཟེར་ཅེས་སི་དོན་དག་འདུག་ཟེར་ཏེ་འོ་ད་དེ་ཚོ་གསུངས་ཀྱག་གསང་ཡུམ་མས། དེ་གསུངས་པ་ཅིག་དེ་ནི་བླ་མ་ཁོང་རང་ཞལ་ཁོང་རང་གསུངས་པ་ཚུག། ཁྱེད་ཅག་བུ་མོ་ཀུན་བློ་མ་རྣོན་པོ་ཡོད་ཀྱག་ཟེར་ཅེས་པོ་མ་བདེན་པ་ཡིན་ཅི་འདུག་ཟེར་ཏེ་མ་ནི་ཐུགས་དགྱེས་མཁན་ཡིན་ཅི་འདུག། ད་དེ་ཡིན་ན་ཁོ་ང་ཏང་ད་དང་དེ་རིང་ཡིན་ན་ཅིག་ཨེག་ཛམ་བཏང་ས་ནི་བུ་མོ་ཀུན་ནམ་ཡིན་ནའང་སྟོབས་ཡིན་ནོག་པ། འོ་དེ་སོང་པ་སང་ད་ཁོ་བུ་མོ་ཤེས་རབ་པའི་རང་བཞིན་ཡིན་ནོག་ཟེར་དོ། འོ་དེ་སོང་པ་སང་ད་འོ་དེ་འོ་བུ་མོ་ཀུན་དེ་ནི་བློ་རྣོན་པོ་འདུག་ཟེར་མཁན་པོ་མ་བདེན་པ་ཡིན་ཅི་འདུག་ཟེར་ཏེ་བླ་མ་མ་ཐུགས་ཤིན་ཏུ་དགྱེས་མཁན་ཡིན་ཅི་འདུག། དེ་ནས་ད་རྗེ་བཙུན་མི་ལ་རས་པས་རྣལ་འབྱོར་པ་དེ་ཡ་གསེར་ཞུ་གང་ཟེར་མཁན་ཡིན་ཅི་འདུག། དེ་ནས་གསང་ཡུམ་མ་བླ་མའི་གསང་ཡུམ་དེ་ཡ་དེ་ནས་གསེར་ཞུ་བདུན་ཕུལ་མཁན་ཡིན་ཅི་འདུག། དེ་ནས་བླ་མ་ཁོང་རང་གསེར་སྲང་གསུམ་ཕུལ་ཏེ། དེ་ནས་ད་ངའི་ཨ་མ་རྒན་མོ་དེ་ཡ་ད་རུང་འོ་གསེར་བ་གྱང་རིམ་དགུ་ཡོད་མཁན་ཞིག་ཕོབ་ཟེར་ཏེ་དེ་ཟུག་ཞིག་འདུག། དེ་སོང་པ་སང་ད་བླ་མ་མཁྱེན་ད་ང་གསེར་ར་ཕབ་ཅེས་ཟེར་དེ་ནི་ཐུགས་ཡི་གདམས་ངག་ཞིག་ ས་ལ་ད་ཞུས་ཀྱག་བླ་མ། འོ་ད་སེ་ར་ཁྱོད་རང་དགོས་ན་ད་བླ་མ་གཡུང་སྟོན་ཁྲོ་རྒྱལ། ད་བླ་མ་གཡུང་སྟོན་ཁྲོ་རྒྱལ་ཟེར་ན་སྔན་ལ་ད་དེ་ཅི་ལོ་ཁོང་མཐུ་སྦྱང་ད་ས་བླ་མ་ཞིག་ཀྱག་ལོ་གཅིག་སྔན་ལ་འདུག་ཟེར་ནོག་པ། འོ་དེ་ཞུས་ན་ད་འོ་སེ་ར་དགོས་ན་བླ་མ་གཡུང་སྟོན་ཁྲོ་རྒྱལ་ཁོང་ས་ཆ་དགོས་ཀྱག་དེ་སོང་པ་སང་ཁྱོད་རང་ཁོང་ས་སོང་། བཅུག་ཀྱག་ཡ་དེ་ནི་ད་དེ་རིང་ངི་ཚོགས་པ་མཛད་ན་དེ་ནི་ཡིན་ནི་ཐུགས་ལ་ཡང་ཐུགས་རེ་ཀུ་ལེ་ཀུ་ལེ་བྱོན། དེ་ནི་བསྔོ་བ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག་འོ་ད་ཐུགས་བསམ་དེ། དེ་ནས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་འདི་ལ་བརྟེན་ནས་བྱུང་བའི་དེ་ནི་དགེ་བའི་རྩ་བ་འདི་དེ་ནི་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་པའི་ཕྱིར་དུ་དེ་ནི་བསྔོ་བ་བསམ་སྟེ་འོ་དེ་ཚོའི་ཐུགས་བསམ་ས་ལ་མཛད། བཀའ་དྲིན་ཆེ།